जो मैंने ऑनलाइन रे जो मैंने उपस्थित व्यक्तित्व विकास तालीम फंक्शन अच्छी मैंने उद्यापन दिवस आज समस्त मोर हार्दिक शुभेच्छा स्वागत जनाऊँ आम सब कम आरंभ कर शुभ कम से दीप प्रज्वलन तेणु कार्यक्रम को आगक ना पूर्व अतिथि मान को मैडम को अनुरोध करी जो मैं
ଯୋଉଟା ଅନ୍ୟମାନେ ଶୁଣିବେ ଆଉ ତାପରେ ସେମାନେ ବି ଜାଣିବେ ଯେ ଏଇ କାର୍ଯ୍ୟକ୍ରମର ମୂଲ୍ୟ ସମସ୍ତଙ୍କ ପାଇଁ କେତେ ରହୁଛି। जोरे जोरे कह जोरे कह पाखकु पछकु छेडा हले हमकु अंधेर अंधेर विषयले खेलते तांको मध्यम कामरे नपिछि जेंति हम भल मनुष्य हम सकते विद्यार्थी कर पंच लक्षण सकल चैप्टर उठी उठिले मैं कोनसे का कारण खोजबा ओ पाठ पढिबा इत्यादि मु सिखिछि बोलो हले भल मनुष्य मनीष भल मनीष नीति बड़ चाकरी करे तार कौन मूल्य न थाए ठीक है।
नमस्कार एकै मुलक अतिथि मानको नमस्कार एकै मुलक अतिथि मानको सम्मान चाहौछि एकै मते कहबा परिचय मनुजको धन्यवाद करूछि मु एही व्यक्तिगत विकास क्लास को एहा सिखिए जे आमे सब सने समस्तक देखरे लिखियाबा ओ समस्तक सिखरे सुखियाबा सब बेले सकारात्मक मनोभाव रखिबा उचि आमे सब बेले सकारात्मक रुपी एही पाठमा करबे जे
My name is Subhasini Das. Ethare upasthita thiba samasta atithi mananku samman janauchi. Mu e prakrita vikas class ku asiki jaha sikhili ebong jaha karjare lagaili taku mu ebe kahibi. Mu e prakrita vikas class ku asiki bahut kichhi bhala jinsa sikhili jepariki ahwan ku grahan kariba samaste ku bhal paiba kebe hela kaha manare dukha kiba kasta deba nahi. केबे भी हार मानि बनाई इदर रखे को सब बेले फोकस करबा प्रथमे जे जा करू की ता सुनिबा एवं ता पर कार्य लगाईबा उन्नति कार्य करे केबेले चिंता करबा नहीं ता परि सहजर करबा ता प्रति ध्यान लेबा समय बहुत धन्यवाद समय करे केबेले भी नष्ट करबा नहीं
नमस्कार एथार उपस्थित जी मोर उपस्थित अच्छे प्रणाम नमस्कार अच्छा पिलाने मु तुमको प्रथमे मोर करताली रे मु तुमको अभिनंदन जणौछि जे तमे जो एही 2-3 मास भितरे एते तमरो मु तुमको प्रथमे देखिथिलि जो दिन इनॉग्रेशन हेतला मु थिलि तमरो मन अछि कि नै मु जानिनि कि तो मो आस्थिलि मो स्त्री भी आस्थिला हम दि जणटा का आस्थिलु आ तम संगे देखा हेतला त मु तुमको बहुत अभिनंदन जणौछि त
ଶ୍ରୀଯୁକ୍ତ ରାଜକୁମାର ସୁତାର ସାର୍, ସୁମିତ୍ରା ତ୍ରିପାଠୀ ମ୍ୟାଡମ୍। ସୁମିତ୍ରା ତ୍ରିପାଠୀ ମ୍ୟାଡମ୍ ତ ମତେ ଭଲକି ଜାଣିଛନ୍ତି, ଏଇଠି ଏଇଠି ମତେ ମାନେ କହିଲେ ବୁଢା ଭାଇନା ନମସ୍କାର ବୋଲି କହିବେ। ଆଚ୍ଛା, ଆଉ ମୀନା ମ୍ୟାଡମ୍, ଅଭିଳାଷା ମ୍ୟାଡମ୍, ଏଲିଜା ମ୍ୟାଡମ୍, ଯୋଉମାନେ ବି ଏଠି ଉପସ୍ଥିତ ଅଛନ୍ତି, ଆଉ ସବୁ ପିଲାମାନେ, ମୁଁ ସମସ୍ତଙ୍କୁ ନମସ୍କାର କରୁଛି। ଆଉ ଯୋଉମାନେ ଅନଲାଇନ୍ରେ ବି ଅଛନ୍ତି ସମସ୍ତଙ୍କୁ ମୁଁ ନମସ୍କାର କରୁଛି। ମୋର ଏତେ ବଡ ସୌଭାଗ୍ୟ, ଏତେ ପ୍ରଶଂସା କରୁଛି ଯେ ନାଇଁ ଛତ୍ରରେ ଭଗବାନ ବୋଲି ଜଣେ ଅଛନ୍ତି, ଏଇଟା ମୁଁ ଜାଣିଛି, ବିଶ୍ୱାସ ଅଛି, କିନ୍ତୁ ତଥାପି ଆଜି ମୁଁ ଭାବିଲି ଯେ ନାଇଁ ମୋ ପାଇଁ ଭଗବାନ ଅଛନ୍ତି। କେମିତି ନା, ଶ୍ରୀଯୁକ୍ତ ପ୍ରଭାସ ଆଚାର୍ଯ୍ୟ ସେ ଅଫଲାଇନ୍ ଅନଲାଇନ୍ରେ ଆଜି ତମମାନଙ୍କୁ ପିଲାମାନଙ୍କୁ ବ୍ଲେସିଂ ଦବାର ଥିଲା, କିନ୍ତୁ କିଛି ଗୋଟେ ବୈଷୟିକ ତ୍ରୁଟି ପାଇଁ କିଛି ଗୋଟେ ଟେକ୍ନିକାଲ ପ୍ରୋବ୍ଲେମ ହେଲା, ଯୋଉଥିରେ କି ସେ ଜଏନ୍ କରିପାରିଲେନି। ତ ମତେ ଆମର ହର ଭାଇ ଡକ୍ଟର ହରପ୍ରସନ୍ନ ଦାସ, ଯିଏକି ଆର ପ୍ରତିଷ୍ଠାତା, ସିଏ ମତେ ଫୋନ୍ କଲେ, କହିଲେ ଆପଣ ତ ଅଛନ୍ତି, ଆପଣ ଯାଇଥିଲେ ଇନାଗୁରେସନ ପାଇଁ ଆପଣ ଟିକେ, ମୁଁ ଏତେ ଖୁସି ହେଇଗଲି, ମୁଁ କହିଲି ଏଇ ପିଲାମାନଙ୍କୁ ମୁଁ ଆଉ ଥରେ, ଅବଶ୍ୟ ତ ମୁଁ ଅଫଲାଇନ୍ ଦେଖୁଥିଲି ତମକୁ, କିନ୍ତୁ ମୁଁ ତମ ସାଙ୍ଗରେ କଥାବାର୍ତ୍ତା କରିବା ପାଇଁ ମୁଁ ଭାବିଥିଲି ମତେ ସୁଯୋଗ ମିଳିବନି, କିନ୍ତୁ ମତେ ଏତେ ଖୁସି ଲାଗୁଛି ଯେ ମୁଁ ତମ ସାଙ୍ଗରେ କଥାବାର୍ତ୍ତା କରିପାରୁଛି। ତ ମୋର ପିଲାମାନଙ୍କୁ ତମକୁ କହିବା କଥା ଯେ ଏଇ ଯୋଉ 2-3 ମାସ ପାଖାପାଖି ତମେ ଏଇ ଯୋଉ ପ୍ରୋଗ୍ରାମଟା ହଉଛି, ଏଇଟା ତ ବିଶେଷ ପାଠ ଉପରେ ବିଶେଷ ନାହିଁ ଯେ ତମେ ପାଠ କଣ ମାନେ ତମକୁ ଅଙ୍କ ପଢା ହବ କି ତମକୁ ଇଂଲିଶ, ତମର ଏଇଟା ତମକୁ ବ୍ୟକ୍ତିତ୍ୱ ବିକାଶ ପାଇଁ, ତମର ମାନେ ପର୍ସନାଲିଟି କେମିତି ବଢୁଛି, ତମର ଅନ୍ୟ ମାନେ ତମର କେମିତି ପରସେପ୍ସନ ପାୱାର କେମିତି ବଢୁଛି, ଆଟିଟ୍ୟୁଡ୍ କେମିତି ଭଲ ହଉଛି, ଏଇ ଜିନିଷ ଗୁଡାକ ତମକୁ ବହୁତ ଜିନିଷ ଏଇ 2-3 ମାସ ଭିତରେ ଶିଖେଇଛନ୍ତି ମ୍ୟାଡମ୍ ମାନେ, ସାର୍ ମାନେ ଯିଏ ବି ଶିଖେଇଛନ୍ତି। ତ ମୁଁ ବିଶ୍ୱାସ କରୁଛି ତମମାନେ ବହୁତ କିଛି ଭିତରେ ଶିଖି ସାରିଥିବ, ଆଉ ଯାହା ବି ଶିଖିଲ ସେଇଟାକୁ ନିଶ୍ଚୟ କାମରେ ଲଗେଇବ, ସେଇଟା ହଉଛି ସବୁଠୁ ବଡ ଜିନିଷ, ଯାହା ବି ଶିଖିଛ ସେଟା କାମରେ ଲଗେଇବ। ଏମିତି 2-3 ମାସ ଶୁଣିକିରି ତାପରେ ଆଉ ଥରେ ଭୁଲିଯିବ, ଭୁଲି ଯାଇକିରି ତମେ ଯାହା ଥିଲ ସେୟା ହେଇଯିବ, ସେଟା କେବେ ହେଲେ କରିବନି। ତମେ ନିଶ୍ଚୟ ଏଇଟାକୁ ମନେ ରଖିବ, ଯାହା ବି ଶିଖେଇଛନ୍ତି, ଯାହା ବି ତମେ ଶିଖିଛ, ଏଗୁଡାକୁ ସବୁବେଳେ ତମେ କାର୍ଯ୍ୟରେ ଲଗେଇବ। ଗୋଟେ ଜିନିଷ ମୁଁ କହୁଛି ଯେ ଯୋଉ କୁସଙ୍ଗ ସୁସଙ୍ଗ ସତସଙ୍ଗ ସୁସଙ୍ଗ, ଯୋଉ ସୁସଙ୍ଗ ବୋଲି କହିପାରିବା, ତ କଣ ତମେ ଯଦି ଜାଣିଲ ଯେ ଗୋଟେ ପିଲା ମାନେ କିଛି ଗୋଟେ ଖରାପ ରାସ୍ତାରେ ଯାଉଛି, ଗୋଟେ ଖରାପ ପିଲା ଅଛି, ତମେ ସବୁବେଳେ ତାକୁ ଏଭଏଡ କରିବ, ତାକୁ ସବୁବେଳେ ତାଠୁ ଦୂରେଇବ, କେବେ ତା ସାଙ୍ଗରେ ମିଶିବନି। କାହିଁକି ନା ଯଦି ତମେ ଗୋଟେ ଖରାପ ପିଲା ସାଙ୍ଗରେ ମିଶିଲ କି ଗୋଟେ ଖରାପ ଲୋକ ସାଙ୍ଗରେ ସଂସ୍ପର୍ଶରେ ଆସିଲ, ସମ୍ପର୍କରେ ଆସିଲ, ତାହେଲେ ତମର ଖରାପ ହେବାର ଚାନ୍ସ ବହୁତ ବେଶୀ ଅଛି। ଆଉ ତମେ ଯାହା ଏବେ 3 ମାସ ଭିତରେ ଶିଖିଛ, ତମେ କେବେ ହେଲେ ଚାହିଁବନି ଯେ ମୁଁ କେବେ ଗୋଟେ ଖରାପ ଲୋକ, ଭଲ ମଣିଷ ଭାବି ତମକୁ ଶିଖା ହେଇଛି, ତ ଭଲ ମଣିଷ ଭାବି ତମେ ଖରାପ ମଣିଷ ମାନଙ୍କ ପାଖକୁ କେବେ ଯିବନି, ତାଙ୍କଠୁ ସବୁବେଳେ ଦୂରେଇ ରହିବ। ମୁଁ ପୁଅ ପିଲାମାନଙ୍କୁ ପର୍ଟିକୁଲାରଲି କହୁଛି, ଏ ପୁଅ ପିଲା ଅଛନ୍ତି ସବୁ ସନ୍ଧ୍ୟାରେ ଏମିତି ସବୁ ବୁଲନ୍ତି, ତାପରେ ଆସ୍ତେ ଆସ୍ତେ ବଡ ହେଲା ପରେ ସିଗରେଟ ଫିଗରେଟ ପିଇବା ଆରମ୍ଭ କରନ୍ତି, ଇଏ କରନ୍ତି, ବଦମାସି କରନ୍ତି, କୋଉଠି ଚୋରି କରନ୍ତି, କୋଉଠି, ଏଇ ପିଲାମାନଙ୍କୁ ଟୋଟାଲି ତମେ କେବେ ହେଲେ, ତମେ ଯୋଉ ପୁଅମାନେ ପିଲାମାନେ ପୁଅ ପିଲାମାନେ ବି ଅଛ, କେବେ ହେଲେ ତାଙ୍କ ସାଙ୍ଗରେ ତାଙ୍କଠୁ ଦୂରେ ରହିବ, ତାଙ୍କ ସାଙ୍ଗରେ କେବେ ହେଲେ ମିଶିବନି। ଆଉ ଗୋଟେ ଜିନିଷ ହଉଛି, ତମେ ଯେକୌଣସି କାମ କରିବା ପୂର୍ବରୁ ଭାବିବ ଯେ କଣ ତମେ କରିବାକୁ ଯାଉଛ, ତମେ ଠିକ କରୁଛ ନା ଭୁଲ କରୁଛ, ଯଦି ଠିକ କରୁଛ ତାହେଲେ ତମେ ଭାବିବ ଯେ କରିବ, ସେଟା କାମଟା କରିବ ଆଉ ସେ କାମ ଠିକ ହବ। ଆଉ ତମେ ଯଦି ଭାବୁଛ ନା ଏଇଟା ମୁଁ ଭୁଲ କରିବାକୁ ଯାଉଛି, ତାହେଲେ ତମେ ଆଉ ଥରେ ଭାବିବ, ଯଦି ଠିକ ଭାବୁଛ ଯେ ହଁ ଠିକ ଅଛି ତାହେଲେ ଠିକ କରିବ, ଯଦି ନାହିଁ ତାହେଲେ ନାହିଁ। ତାପରେ ଆଉ ଗୋଟେ ବଡ ଜିନିଷ ହଉଛି, ଆମ ପାର୍ଟିରୁ ଯଦି ଗୋଟେ କିଛି କଥା ବାହାରିଗଲା ତାହେଲେ ସେ କଥାକୁ ଆମେ କେବେ ଫେରେଇକି ନେଇପାରିବାନି। ତ ସେଥିପାଇଁ କଥା କହିଲା ବେଳେ ସବୁବେଳେ ନିଜକୁ ବହୁତ ଜାଗ୍ରତରେ କହିବ, ନିଜକୁ ସବୁବେଳେ ସଂଯତ କରିବ, ନିଜର ତୁଣ୍ଡକୁ ପାଟିକୁ ସବୁବେଳେ ସଂଯତ ରଖିବ ଯେ ମାନେ ତମ ପାଟିରୁ ଯେମିତି କିଛି ଖରାପ କଥା ବାହାରିବନି, କାହାକୁ ଗୋଟେ ମନକୁ କଷ୍ଟ ଦେଲା ଭଳିଆ କଥା ବାହାରିବନି, ତମେ ସବୁବେଳେ ବ୍ୟବହାର ଭଲ କରିବ, କଥାବାର୍ତ୍ତା ସବୁବେଳେ ଭଲ କରିବ, ଶିକ୍ଷକମାନଙ୍କ ସାଙ୍ଗରେ ଭଲ ବ୍ୟବହାର କରିବ, ତମର ସହପାଠୀମାନଙ୍କ ସାଙ୍ଗରେ ଭଲ ବ୍ୟବହାର କରିବ, ତମ ମାତା ପିତା ମା ବାପା ସମସ୍ତଙ୍କୁ ଭଲ ମାନେ ତାଙ୍କୁ ପୂଜା ଯେମିତି କରନ୍ତି, ଆମେ ଭଗବାନଙ୍କୁ ପୂଜା କରୁଛନ୍ତି, ମା ବାପାଙ୍କୁ ପୂଜା କରିବ, ଶିକ୍ଷକ ଶିକ୍ଷୟତ୍ରୀଙ୍କୁ ପୂଜା କରିବ, ସେଇଭଳିଆ ସେଇ ଲାଇନରେ ମୁଁ ତମକୁ କହୁଛି ଯେ ସମସ୍ତଙ୍କୁ ତମେ କେବେ ହେଲେ କାହାକୁ କଷ୍ଟ ମନରେ କଷ୍ଟ ଦବନି କି ତାଙ୍କ ମନରେ କଷ୍ଟ ହେଲା ଭଳିଆ କୌଣସି କାମ କରିବନି ଯେ ତମ ପାଇଁ ତାଙ୍କ ମନରେ କିଛି କଷ୍ଟ ହଉଛି।
ଆଉ ବେଶି କିଛି ତ କହିବାକୁ ମୁଁ ନାହିଁ, ମୋ ପାଖରେ 5 ମିନିଟ୍ ଟାଇମ୍ ଥିଲା, ମୋତେ ସରିଲାଣି କି କ'ଣ। ଆଉ ଭଲ ମଣିଷ ତମେ ହବାକୁ ତମକୁ ବହୁତ ଚେଷ୍ଟା କରିଛନ୍ତି, ବହୁତ ପରିଶ୍ରମ କରିଛନ୍ତି ଏ ମ୍ୟାଡାମ ମାନେ ଆଉ ସାର୍ ମାନେ ବହୁତ ପରିଶ୍ରମ କରିଛନ୍ତି। ଆଉ ଆମର ସୁତାର ସାର୍ ବି ଅଛନ୍ତି, ସିଏ ବହୁତ ଏଇ ଯୋଉ ହ୍ୟୁମାନ ପଟେନ୍ସିଆଲ ଡେଭଲପମେଣ୍ଟ ଟ୍ରଷ୍ଟ ଆର ସିଏ ମୁଖ୍ୟ ଅଛନ୍ତି, ଆଉ ସେଥିରେ ସିଏ ବହୁତ ଜିନିଷ ବି କରିପାରୁଛନ୍ତି, ତମମାନଙ୍କ ପାଇଁ ବହୁତ ଜିନିଷ କରୁଛନ୍ତି। ଆଉ ଯିଏ ପ୍ରତିଷ୍ଠାତା ଡକ୍ଟର ହରପ୍ରସନ୍ନ ଦାସ ଭାଇ, ସିଏ ମଧ୍ୟ ବହୁତ ତମମାନଙ୍କ ପାଇଁ ବହୁତ ଜିନିଷ କରୁଛନ୍ତି। ଯେତେ ମ୍ୟାଡମ ତାଙ୍କର ଟାଇମ ତମ ପାଇଁ ଏତେ ଦଉଛ, ତାଙ୍କର କିଛି ଲାଭ ନାହିଁ, କିନ୍ତୁ ତମକୁ ମଣିଷ କରିବା ପାଇଁ ସେ ଚେଷ୍ଟା କରୁଛନ୍ତି। ଯେତେ ପାରିବେ, ଯେତେ ପିଲା ଅଛନ୍ତି, ଆସ୍ତେ ଆସ୍ତେ ସମସ୍ତଙ୍କୁ ଭଲ ମଣିଷ ଆଡ଼କୁ ନେବେ। କାହିଁକିନା ଆମ ବର୍ତ୍ତମାନ ଆମ ଦେଶ କ'ଣ, ଆମ ରାଜ୍ୟ କ'ଣ, ଆମ ଆମ ସହର କ'ଣ, ଆସ୍ତେ ଆସ୍ତେ ଖରାପ ଆଡ଼କୁ ବେଶୀ ଗତି କରୁଛି, ଖରାପ ଅଛି। ସେଇ ଜିନିଷଟାକୁ ବର୍ତ୍ତମାନ ବନ୍ଦ ଅଟକେଇବା ପାଇଁ ଆଉ ଲୋକଙ୍କୁ ପିଲାଙ୍କୁ ଆସ୍ତେ ଆସ୍ତେ ମାନେ ଭଲ ରାସ୍ତାକୁ ନେବା ପାଇଁ ମାନେ ସମସ୍ତେ ଚେଷ୍ଟା କରି ଆସିଛନ୍ତି। ସେଠି ତାଙ୍କ କଥାକୁ ସବୁବେଳେ ମାନିବ ଆଉ ସେଇ ଜିନିଷରେ ସେଇ ଅନୁସାରେ କରିବ। ଆଉ ଗୋଟେ ଜିନିଷ କହୁଛି, ସନ୍ଧ୍ୟାବେଳେ ଏ ଯୋଉ ଗୁଲି ଖଟି କରନ୍ତି ସନ୍ଧ୍ୟାରେ, ମାନେ 6ଟା ପର କଥା କହୁଛି ମୁଁ, 6ଟା 6:30 ପରେ ସବୁବେଳେ ଆସି ଘରେ ରହିବ। କେବେ 6ଟା 6:30 ପର୍ଯ୍ୟନ୍ତ ମାନେ ମ୍ୟାକ୍ସିମମ 6ଟା ପର୍ଯ୍ୟନ୍ତ ବାହାରେ ରହିବ, 4ଟାରୁ 4ଟା କି 5ଟାରୁ 6ଟା ପର୍ଯ୍ୟନ୍ତ ଖେଳାଖେଳି ତମର ଯାହା କରିବା କଥା କରିବ, 6ଟାରେ ନିଶ୍ଚୟ ଘରକୁ ଫେରିବ, ପ୍ରାର୍ଥନା କରିବ, ପ୍ରାର୍ଥନା କରି ତମେ ପାଠ ତମେ ଯାହା ବି ଅଛି ହୋମୱାର୍କ ଅଛି କି ତମର କିଛି ପାଠ ନଥିବ, ଅନ୍ୟ ପାଠ ପଢିବ, ପଢିକି ତମେ ସେଇ ଅଭ୍ୟାସଟା ରଖିବ, ଯେମିତିକି 2 ଘଣ୍ଟା 2.5 ଘଣ୍ଟା ତମେ ପାଠ ସବୁଦିନ ପଢିବ। ଆଉ ଗୋଟେ ଜିନିଷ ମୁଁ ତମକୁ କହୁଛି, ଯେ ରାତିରେ ଗୋଟେ ଅଭ୍ୟାସ କରିବ, ଶୋଇଲା ବେଳେ ଗୋଟେ ବହି ଧରିକିରି ସବୁବେଳେ ଶୋଇବ, ବହି ଧରିକି ଶୋଇବ, ମାନେ ବହିକୁ ଜାକିକି ଶୋଇବ ସେ କଥା କହୁନି, ବହିକୁ ପଢିବ 15 ମିନିଟ୍। ମୋର କହିବା କଥା କାହିଁକି, କୋଉ ବହି, ତମର ପାଠ ବହି ହଉ କି ତମର ଗୋଟେ ଡିକ୍ସନାରୀ ହଉ, ନହେଲେ କିଛି ଗୋଟେ ଜେନେରାଲ ନଲେଜ ବହି ହଉ, ଯେକୌଣସି ଜିନିଷ ଯୋଉଥିରେ କି ତମର କିଛି ଶିଖିବା ଜିନିଷ ଅଛି, ସେମିତି ବହି ଗୋଟେ ସବୁଦିନେ ଗୋଟେ ଅଭ୍ୟାସ କର, ଯେ 15 ମିନିଟ୍ ରାତିରେ ଶୋଇଲା ମୁଁ ଆଜି ପର୍ଯ୍ୟନ୍ତ କରୁଛି, ମୁଁ ଏଇଟା ମୋ ପିଲାଦିନରୁ ଅଭ୍ୟାସ ଅଛି, ମୁଁ କରୁଛି, କେବେ କିନ୍ତୁ କରିପାରୁନି ସେଟା ଅଲଗା କଥା, କିନ୍ତୁ ମୋର ସେ ଅଭ୍ୟାସ ଅଛି। ଯେ ଗୋଟେ ଯେକୌଣସି ଜିନିଷ ବହି ଧରିକିରି, କିଛି ନହେଲେ ଇଭେନ ମୋବାଇଲ ଧରିବା କଥା ନାହିଁ, ମୋବାଇଲରୁ ହ୍ୱାଟ୍ସଆପ୍ ବହୁତ କମ୍ ଦେଖେ, ମୁଁ ମୋବାଇଲରେ ଦେଖେ, ମାନେ ଯୋଉଟା ସବୁ ଭଲ ଭଲ ଜିନିଷ ଅଛି ଜାଣିବା ପାଇଁ, କିଛି ସେ ଜିନିଷ ଗୁଡା ମୋର ଏବେ ବି ଟିକେ ଅଭ୍ୟାସ ଅଛି। ତ ସେଇ ଅଭ୍ୟାସଟା ତମେ କରିବ, ରାତିରେ ବହି ଗୋଟେ ଧରିକିରି ତମେ ପଢିବ 15 ମିନିଟ୍ ତମେ ସବୁଦିନେ ରାତିରେ ଚେଷ୍ଟା କରିବ ପଢିବା ପାଇଁ, ତାପରେ ତମ ନିଦ ହେଇଥିବ ଶୋଇପଡ଼ିବ। ଆଉ ସେଥିପାଇଁ ଏତିକି କହିକିରି ମୁଁ ରହୁଛି, ତମେ ମାନେ ମତେ ଭାବୁଛି ମତେ ଚିହ୍ନି ପାରିଥିବ, ଆଉ ବହୁତ ଭଲ ଲାଗିଲା ତମ ସାଙ୍ଗେ ତମକୁ ଆଉ ଥରେ ଦେଖିବାରୁ, ସେତିକି କହିକି ରହୁଛି। ଆଉ ସୁତାର ଭାଇଙ୍କୁ, ସୁମିତ୍ରା ମ୍ୟାଡମଙ୍କୁ ଆଉ ଥରେ ନମସ୍କାର, ସବୁ ମ୍ୟାଡମ ମାନଙ୍କୁ ଆଉ ଥରେ ନମସ୍କାର, ହର ଭାଇଙ୍କୁ ବି ନମସ୍କାର ମତେ ସୁଯୋଗ ଦେଲେ ବୋଲି, ସେତିକି। ଜୟ ଜଗନ୍ନାଥ। ବହୁତ ବହୁତ ଧନ୍ୟବାଦ ସାର୍, ଯା ହଉ ଏତେ ସୁନ୍ଦର କଥା ପିଲାମାନଙ୍କୁ କହିଲେ, ତାଙ୍କ ଠାରୁ କିଛି ଶୁଣିବା, ତାଙ୍କ ଠାରୁ ମଧ୍ୟ ଶିଖିବା। ମୋର ଅତି ପ୍ରିୟ ପିଲାମାନଙ୍କୁ ଆମ ସାମ୍ନାରେ ସୁତାର ଭାଇଙ୍କୁ ମଧ୍ୟ ମୋର ପ୍ରଣାମ। ଆମ ଘରରେ ଆଜି ଉପସ୍ଥିତ ଅଛନ୍ତି, ମୁଁ ବହୁତ ଶୁଣିଛି ମୀନା ମ୍ୟାଡମଙ୍କ ବିଷୟରେ, ବାବା ଭାଇଙ୍କ ଆଜି ଦେଖିବାକୁ ସୁଯୋଗ ମିଳିଲା,
Abhilasha madam, Elisha madam, Elisha madam, Papu bhai, samastanta moro abhinandan jonauchi. Pilamane bahut kichhi karibar asa nahi asichi. Jeteki na mohore asi noi na tomo manke dekhila pare tome ete sundar bhabe jaha jaha etike bahut mandir sikhicho. Tomar jo feelings aji prakash korlo bhari khushi lagla sori. Mu bi madhye emti pilamane emti basi bibhinno seminar attend korchili. Bahut kasto raibo pila tama baboni aju ma aji chida hai ki tama agare tipot kahi debi ete sahaj ho ore kana ji jani mu aji jo jagare pahunchi chi nischit bhavare mu kahiba ku o badhyo huchi cheta bahut kasto raibo pila acha pila mane tama samaste janithibo body building kon janicha example deli Salman Khan janithibo body bani chanti na se kon emti natara body bani kale itu boleh loan nggak aku kali na banku loan pake itu boleh abedan kali tapi state bank kan manager boleh madam kalau mau dihujan tapi mau mobil aja tapi apa lo mau cuci sih lupa dekat jantro mana nebeng itu boleh quotation deh jadi kita jauh ini mesin lo kita modal ini kerja apa itu boleh nih di Delhi hasil jadi madam lupa dekat jantro mana nebeng berapa mau nebeng cari apa ini din nahi chara din nahi 10 din 15 din mate lagi jaitala sar ko buchhi la ko sar eta kore moha concept ni ko asichi apan mate paribar sujog diyantu lokman ko seva paribar jo manaprati ko anichi jo fitness center bujhbat samasta fitness center ko fitness paribar machine dwara exercise paribar ko dodo kor le dodo kor te age fitness kar jo pochi jo samay jo ko exercise mane Kemudian juga nasional
leaflet mano. Kemudian proses sokalo, jauh hari hari saya paper padi mana, tapi itu baru jinna sebola, gote leaflet jadi bawa. Jurassic Park yang naru, sinema itu orang manusia yang naru di Jurassic Park. Tapi kalau pun proses itu lagi anjir, par mandu jadi bawa. Mau sih guru sila tangki jadi mau par. Tapi free demonstration, free le, loko mana jauh mana suka jadi bawa pas kele. छोटा जो मन के लिए जरूर छोड़ी दे एक्सरसाइज करने का मतलब मेंटली फिजिकली कभी गेम की फिट रहो जो ताजो को कुछ है मतलब तापर मेडिसिन तो का मन लो डॉक्टर्स मन का चौकी रास्ते रे दौड़े के टी-शर्ट पहनने की पिला मन को और ग्रुप पिला मन को लेके वॉलंटियर मन को लेके ना रास्ते रे दौड़े के लिए जे एक्सरसाइज गेम की करी हो गेम की फिट रहो ये फिट रहो ना मेंटली फिजिकली काम को setiap susah masuk ke dalam kompile, pakai pelajaran itu, nama pelajaran sih, mana itu sih beli, siapa, macam, pelajaran yang cari siapa, aja itu 26 tahun sebelum dia kan, waktu mana mau pelajaran mana, udah siapa, Bharat orang, Bharat tuh bahar jadi naik pelajaran, example dari kau tuh, cah bala, orang tuh cah bala tangkari itu. गला वर्ष टास्केंड रे फर्स्ट पोजीशन ले के आती है वर्ल्ड में एवं हमरा एक पिला के सरकार हमरो प्रतिष्ठित नहीं चलते कि ताको स्पोर्ट्स डिपार्टमेंट और ताको चाहिए उससे जॉब दिया जाए बहुत खुशी रखता है आउट है खुशी का था वो टीचर को ये एक टाइम में मतलब से आगे को बड़ी चीज फिर भी मतलब ग्रोथ पदक हासिल कर जी ए गला वर्ष bodybuilding association का सभापति हमें नियुक्त कर दिया ओलिंपियर वाज माय एग्जीक्यूटिव मेंबर हिसाब से एवं इंटरनेशनल लेवल पे जज माय मम्मा को आज भी देने को सला परीक्षा पर हिसाब से बस यस आज तो ऑफिशियल टी-शर्ट पहन के आते बुला रहे बॉडी वर्क को वर्ल्ड बॉडी बिल्डिंग फेडरेशन वो ऑफिशियल हो गए टी-शर्ट पहन के आते कि तो आज मतलब बात करो करे ना बोलो तुम मन का सामना आज टी-शर्ट पहन के आते हो गाय की जाना जे वो देखिए तो लोग चाहे जे वो महिला चले कि चढ़े आगे खड़ी रहो बड़े सो जे कि अमर स्टेट को रिप्रेजेंट करे आज ही वर्ल्ड में नाम करे पाजी अब उसके चार बदन बोले आठ जो बोला निकाल लो वो सी जी डी पोस्ट करने चाहिए पर पाइप बंद ची नेशनल लेवल ले इंटरनेशनल लेवल ले जाए ताहले तो हमें माने पिला मने निश्चित भावे कोना को लाइन में जाए ना निश्चित भावे आलू को बॉडी ये ओरिजिनल मटेरियल ना हर्ट बड़ो ये मनासार ये बोलूँ भरसा निश्चित भावे तो हमने खाली वो उटे स्पोर्ट्स लाइन में कि हेल्थ सेक्टर लाइन में बॉडी बोली तो माने में पिला बने जो सही लाइन में जी तो सुनो थी लीना कुछ तो नगर में पिला थे कुछ हमारे अनुष्ठान लोग हमारे और ये सब ¿Qué es lo que hay?
निश्चित भावे आमे माने जो माने एक समाज से गए नियोजित हुई छु तो हम मानो को निश्चित भावे कार्य को सुधि दे कि तुम्हें मालूम को कि जहाँ जो थे प्रतिभा लुचि रही थी ना ताको हमें आगे को कहीं के आई ना तार प्रचेष्टा करी ना परमाणु को मतलब परमाणु जिस को लेते परमाणु को मतलब अनुरोध करी मो आजी तो मने तो सके पिला मने जोड़ी रही आगे को मतलब एक निकाचर का मने जिस खबर मिला मेरा मतलब जब दी काचो मने तो जिस सामेल करी एक काचर का मने जिस सामेल करी हम इस चीज भावे को तो दे जब हम पिला मने को कभी तो कुछ तो हम मने जो सब मने जो पिला मने राखी अगर है वो बता कि पढ़ लो जिस स्वप्न से ही स्वप्न तो अब जो नाम है आगे को बड़ी स्वप्न साकार करेगी संगे संग मिला मैडम को कभी अनुरोध करेगी और भाई को अनुरोध करेगी फोन नंबर भी तुम्हारे को देगी देखी जाएगी देखी जी भी हमें मानो जितना बड़े जो समय हम बैठे पर आज मोबाइल पर खुला है कि ना खुला डोनेशन क्या ऑर्गेनाइज करें विभिन्न कौन सी रास्ता है मिला मैंने जाने से कोई एक्सीडेंट चले कहा कि चौक सुधर वाले को सागर तक ले को निजो गाड़ी लगा दियो नहीं के हॉस्पिटल यही पहुंच पाए और समाज सेवा मध्य गुटे ऐसा कोई अतिथि करे और आगे दिन 24 घंटा कोई लेट होते नियोजित तुम्हारा को प्रस्तुत अच्छी और पे फाउंडेशन अच्छी नमः फाउंडेशन एनजीओ अच्छी सत्य मंच मधुरम कार्यरत पिला माने तुम्हारे को इतनी कोई जो भीतर जो स्वप्न हम माने देखो जाना ताकि भीतर कोना भीतर माने दो जहां इच्छा हो जो तक भाव जो एक ने निश्चय आगे को जाए किसी ना को मैं निश्चित भाव ना को मेरे को माने हमरा दिस सत्य की फोकस फोकस कार्यक्रम आज मो जिम्नासियम आहरी भी पिला अच्छा मोर जो एनजीओ कर लोक मैंने जोड़ी होती तमें कार्यकारी सफल निश्चित भाव धन्यवाद जय जगन्नाथ विषय
Raja Pratham.
ଗୁପ୍ତା ପ୍ରସାଦ ବେହେରା ଶୁଭଶ୍ରୀ ସାହୁ ସୁଭାଷିନୀ ଦାସ ସୌମ୍ୟରଞ୍ଜନ ତଳି ମଧୁସ୍ମିତା ବେହେରା ରୁକ୍ସା ଠାକୁର ଦୀପାଳି ସାହୁ ଆଜି ଆଉ ଗୋଟେ ସ୍ପେଶାଲ କଥା ହଉଛି ଶୁଭଶ୍ରୀ ସାହୁ ବୋଲି ଅଛନ୍ତି ଆମର ପଞ୍ଚାୟତ ଯାକ କ୍ଲାସ ହେଇଛି ତ ସେ ଗୋଟିଏ ବି କ୍ଲାସ ମିସ୍ କରି ଯାହା ବି ହଉ ସେ ସବୁତକ ଆଟେଣ୍ଡ କରୁଛି ଅନ୍ୟମାନେ କି ଗୋଟେ ଗୋଟେ କଣ କରୁଛନ୍ତି ସେ ସବୁତକ ଆଟେଣ୍ଡ କରୁଛି ଅନୁରୋଧ କରୁଛି ଏବଂ ଅନୁରୋଧ ମୁଖ୍ୟ କରିବାର ନାହିଁ ସ୍ପେଶାଲି ଆସିଛି।
Terima kasih.
ମ୍ୟାଡାମ ଦେଖ ଦିଲ୍ଲୀରୁ ନିରଞ୍ଜନ ବେହେରା ସାର୍ ଅଛନ୍ତି ଦୁଇ ମିନିଟ ନିରଞ୍ଜନ ବେହେରା ସାର୍ କୁହନ୍ତୁ କାରଣ ସେ ଦିଲ୍ଲୀରୁ କଷ୍ଟ କରି ଆସି ପିଲାମାନଙ୍କ ହସ୍ତାକ୍ଷର ଉପରେ ବହୁତ କିଛି କହିଛନ୍ତି ବର୍ତ୍ତମାନ ପ୍ରେଜେଣ୍ଟ ଅଛନ୍ତି ସେଠି ଏଲିଜା ସେଠି ଲଗେଇ ଦିଅ ସ୍ପିକର ଲଗେଇ ଦିଅ ଆଉ ସେଠିକି ଇଏ କରିଦିଅ ନିରଞ୍ଜନ
बेसी नहीं दस दि मिनट पिलांको आशीर्वाद कर दियंतु अच्छा नहीं आप भलो प्रोग्राम भलो काम करछन्थि आपण आओ मुदो ऑफिस रे अछि ते समय मिलला बेले लॉगिन करली पिला माने बहुत भलो उन्नति करंतु सतिकी मुदा कहबे आ सेमानकर जो जो छोट छोट जिंस मु टिप्स देथिली ताको मन रखियागु जानतु एही भली सेवा चली थाउ हम समस्तंकर योगदान थाउ आ आज हम जे गेस्ट थिले से बहुत भलो जिंस कहिले आगु केमति सहयोग करिम जिबा पिलांकर भविष्य त जेति भलो हबो पिलामन सब सुनि परछ त जदि सुनी परुच तमे सही लेखा को लेटर कौन ठीक कले तमे सब जानी परिबो आई रे डॉट दबो टी रे बार दबो सही जिंस आगु को तम मडी जिवो आ जत्ते बेला जा असुविधा हबो मोर नंबर अछि मते कांटेक्ट करबो मु तमको जत्ते बेला जथा संभव गाइड करि परि आगु को तम भलो पाए हमें चेष्टा करबो आ हर सर तो सूत्रधार से अच्छा आम सूत्र सर आम जिते रिसोर्स पर्सन इनडायरेक्टली आई एम वन ऑफ द रिसोर्स पर्सन तेणु से आम योगदान कर संभव करवा इनडायरेक्टली ना डायरेक्टली डायरेक्टली आपण निजे आसिक दिल्ली रु आसी छुट्टी नहीं स्लम बुली आसर जो जहाँ कर पिला माने भाग्यवान डायरेक्टली आपण दिल्ली रु छुट्टी नहीं आसिक गोटे साधारण लोक भाभी पार्वनि ये स्लम ए बस्ती से बस्ती बनवासी आश्रय अनाश्रम कौटी न जाइंट सालिया साई ग्रेट ग्रेट भगवान आप मंगल कर पूरा भुवनेश्वर रु बरदा कहीदेला बुढ़ा भाई ना समस्त